ୱେଲକମ୍ ସମକୁ ମୋର୍ ମିନି ବ୍ଲଗ୍‌କେ। ଦେଖୁନ୍ ଆଜି ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ବଢ଼ିଆ ଲାଗବା। ଦେଖୁନ୍, ଆମେ ଦୁହେଁ ଆସିଛୁ କେନ୍ତି, ମାନେ ଚାକିରି କରି ଆସିଛୁ, ଖେତ୍‌କ ତ ନାଇଁ ଆସି, ଚାକିରି କରି ଆସିଛୁ। ତାଙ୍କର ଗେଟଅପ୍ ଟିକେ ଦେଖିଦଉ। ଆମେ ସବୁ କେନ୍ତି ଏଇଟା ବର୍ଷା ପାଗ ହେଇଛେ ଯେ ଆମେ ସମସ୍ତେ ଏଇଟା କାମରେ ପୁରା ବ୍ୟସ୍ତ। ସବୁ ଖେତ ସାଇନୁନ, ଏପଟେ ବି ଚାଲିଛେ, ମାନେ ସମସ୍ତେ ଆମର ପୁରା କାମ ଖାଲି ଚାଲିଛେ। ବର୍ଷା ହଉଛି ବୋଇଲେ ଆମକୁ ଜଲ୍ଦି ଏଇଟା ଶେଷ କରବାକେ ପଡ଼ବା। ଏ ଭଞ୍ଜା, ହାଇ କହିଦିଅ ପୁଅ। ଅଚୁ, ହାଇ କର। ତମ ନାନା ହେଇଗଲନ, ସବୁ ଶୋଇଲାନ। ଧାନ କଟା ସରିଛେ, ଆଜି ଖାଲି ବୁହା। ପାରବି କି ନାଇଁ ପାରବି? ବାह ଦିଦି। ତାରପରେ ଏଇଟା ଆମେ ବାହାରିକିରି ଦେଖୁନ୍ ସବୁ ବହୁଥିଲେ, ମୁଇଁ ବି ବହୁଥିଲି ବୋଇଲେ ମୁଇଁ ଏଇଟା ଭିଡ଼ିଓ କରି ପକଉଥିଲି। କେନ୍ ମାନଙ୍କର ଆଡ଼େ ଧାନ ବୁହା ସବୁ ସଇଲାନ, ଧାନ କଟା ସଇଲାନ ଯେ କହିବେ ଟିକେ। ଏଇଟା ତ ମୁଇଁ ବୁହି ପକାଲି। ଆର୍ ତାରପରେ ଆଜି ବର୍ଷା ପାଗ ବି ହଉଥିଲା। ଆର୍ ଦେବ୍ ବାପା ବି ଆସିକିରି ଖଡ଼ି ସଜାଡୁଥିଲେ। ସେମାନେ କେବେ କାମ ନାଇଁ କରସନ୍, କିନ୍ତୁ ଆଜି କାମ କରିଥିଲେ। ଦେଖି ଦଉନ୍ କେନ୍ତା ଖଡ଼ି ଉପରେ ରହିକିରି କେନ୍ତି ହଉଛନ୍, ହଲେଇ ଦଉଛନ୍ ପୁରା। ତାପରେ ହଲେଇ ହୁଲେଇ ସାରିଲା ପରେ ଦେଖି ଦଉନ୍ ଏଇଟା ମୂଷା ଗୋଟେ ଧରିଛି। ଭଗବାନ, ଛାଡ଼ି ଦିଅ, ଛାଡ଼ି ଦିଅ, ହା ବଞ୍ଚି ଯେ। ଦେଖି, ମୂଷା କେନ୍ତା ଧରିଥିଲେ ମୋର୍ ଭଞ୍ଜାରେ। ଆମର ସମସ୍ତେ ଏଇଟା ପୁରା କ୍ଷେତରେ, ଘରେ ଆର୍ କେହି ନାଇଁ। ଧରୁଛ ଭଞ୍ଜା? ଧରୁଛ? ନାଇଁ ଧର, ନାଇଁ ଧର। ଆମର ମୂଷା ସବୁ ଖାଇ ଦେଇଛି ରେ। ଆମର ପୁରା ଏଟା କୁସମା ନା? ଏଟା କୁସମା ନା? ଏଟା କୁସମା ନା? ମଜା ଟିକେ କରସୁଁ। ମୂଷାର ପରେ ପରେ ପୁଣି ଏଇଟା ଗୋଟେ ପୋକଟେ ଦେଖାଯାଏସି। କାମ ସଇଲା ପରେ ଆମେ ଏଇଟା ଦେବ୍ ବାପା ସାଙ୍ଗେ ଗାଧି ପଳେଇ ଆସୁ, ମନକେ ଗାଧି ଦେଇସୁଁ। ଆର୍ ତାରପରେ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି, ଲାଇକ୍, କମେଣ୍ଟ, ସେୟାର ଟିକେ କରିବେ।